ນຳພີ່ນ້ອງທ່ານຜູ້ຊົມເຂົ້າສູ່ລາຍການເບິ່ງອີສານ ປະຫວັດບ້ານຕຳນານເມືອງ ຄລິບນີ້ຂໍຫຍິບຍົກເອົາເລື່ອງຄວາມເປັນມາຂອງຈອມພົນຜ້າຂາວມ້າ ມາບອກມາເລົ່າ ເວົ້າຕໍ່ສູ່ພີ່ສູ່ນ້ອງຟັງກັນຄັບ. ເລື່ອງລາວມີຄວາມເປັນມາຈັ່ງໃດນັ້ນ ມາຄັບ ເຮົາມາໄປນຳຮອຍຈອມພົນຜ້າຂາວມ້າຜູ້ນີ້ນຳກັນຄັບ. ໃນບັນທຶກຄຳປາໄສຂອງຈອມພົນ ສະລິດ ທະນະລັດ ນາຍົກລັດຖະມົນຕີ ໄດ້ເວົ້າໄດ້ກ່າວໃນມື້ຄົບຮອບປີແຫ່ງການປະຕິວັດ 20 ຕຸລາຄົມ ປີພຸດທະສັກກະລາດ 2502 ມີຄວາມປາກົດວ່າຈັ່ງຊີ້ຄັບ. ທ່ານພີ່ນ້ອງຮ່ວມຊາດ ແລະ ມິດຮ່ວມຊີວິດທັງຫຼາຍ, ເມື່ອປີໜຶ່ງມາແລ້ວ ໃນມື້ດຽວເວລາດຽວກັນນີ້ ໄດ້ມີການປະກາດຍຶດອຳນາດ ແລະ ທຳການປະຕິວັດ ໂດຍທີ່ຂ້າພະເຈົ້າເປັນຜູ້ລົງນາມໃນຖານະຫົວໜ້າຄະນະປະຕິວັດ. ບັນຫາທີ່ຕັ້ງຄຳຖາມກັນໃນເວລານັ້ນຄືວ່າ ເປັນຫຍັງຕ້ອງຍຶດອຳນາດ? ເປັນຫຍັງຈັ່ງຕ້ອງປະຕິວັດ? ຂ້າພະເຈົ້າປາດຖະໜາຊິເປັນນາຍົກລັດຖະມົນຕີ, ເປັນຫົວໜ້າລັດຖະບານ. ຂ້າພະເຈົ້າກໍສາມາດເຮັດໄດ້ ໂດຍບໍ່ຈຳເປັນຕ້ອງທຳການຄຶກໂຄມຫັກຫານເຖິງຂະໜາດຍຶດອຳນາດ, ເພາະຄວາມເປັນໄປໄດ້ໃນບ້ານເມືອງເວລານັ້ນ ເປີດໂອກາດໃຫ້ແກ່ຂ້າພະເຈົ້າຢູ່ແລ້ວ. ລັດຖະບານຊຶ່ງພົນເອກ ຖະໜອມ ກິດຕິຂະຈອນ ເປັນນາຍົກລັດຖະມົນຕີ ກໍໄດ້ກາບບັງຄົມທູນພະກະລຸນາຂໍລາອອກແລ້ວ ແລະ ກໍມີຄວາມສະໜັບສະໜູນພ້ອມຢູ່ທຸກຢ່າງ ທີ່ຊິໃຫ້ຂ້າພະເຈົ້າເປັນນາຍົກລັດຖະມົນຕີ. ການເວລາໄດ້ລ່ວງມາ, ຂ້າພະເຈົ້າເຊື່ອວ່າພີ່ນ້ອງ ແລະ ມິດຮ່ວມຊີວິດທັງຫຼາຍ ໄດ້ຮັບຄວາມຮູ້ຄວາມເຂົ້າໃຈມາເປັນລຳດັບ ວ່າການຍຶດອຳນາດທຳການປະຕິວັດນັ້ນ ບໍ່ແມ່ນເພື່ອໃຫ້ໄດ້ມາຊຶ່ງຕຳແໜ່ງຖານະໃນສ່ວນໂຕຂອງຂ້າພະເຈົ້າ, ແຕ່ຕ້ອງເຮັດຕ້ອງທຳເພື່ອໃຫ້ເກີດອຳນາດປະຕິວັດ ຕາມຫຼັກລັດຖະສາດ ແລະ ກົດໝາຍ, ເພື່ອທີ່ຊິໄດ້ໃຊ້ອຳນາດປະຕິວັດນີ້ປ້ອງກັນພະຍັນຕະລາຍຂອງປະເທດຊາດ ແລະ ກວາດລ້າງສິ່ງບໍ່ດີທັງຫຼາຍໃນບ້ານເມືອງໄດ້ໂດຍฉัບພລັນທັນທີ, ຊຶ່ງບໍ່ສາມາດໃຊ້ວິທີທາງອື່ນໃດໄດ້ໃຫ້ໄດ້ຜົນຄືກັນກັບການໃຊ້ອຳນາດປະຕິວັດ. ຄະນະລັດຖະມົນຕີ ຫຼື ຄະນະລັດຖະບານທີ່ຕັ້ງຂຶ້ນພາຍຫຼັງ ກໍຕ້ອງມີລັກສະນະເປັນລັດຖະບານປະຕິວັດ, ຄືຍັງມີອຳນາດປະຕິວັດຢູ່ ຢ່າງທີ່ມີຢູ່ໃນມາດຕາ 17 ແຫ່ງລັດຖະທຳມະນູນປົກຄອງລາຊະອານາຈັກ. ເຄື່ອງມືຈັ່ງຊີ້ບໍ່ສາມາດທີ່ຊິສ້າງຂຶ້ນໄດ້ໂດຍວິທີອື່ນ ນອກຈາກດ້ວຍວິທີການປະຕິວັດໃຫ້ຖືກຕ້ອງຕາມຫຼັກວິຊາ ແລະ ອຸດົມຄະຕິ. ຂ້າພະເຈົ້າໄດ້ກ່າວໃນທີ່ປະກາດຂອງຄະນະປະຕິວັດ ຊຶ່ງອອກໃນຄືນມື້ວັນທີ 20 ຕຸລາຄົມ ປີພຸດທະສັກກະລາດ 2501 ວ່າພຶດຕິການທັງຫຼາຍໃນບ້ານເມືອງຂອງເຮົາເວລານັ້ນ ເປັນແຜຮ້າຍພິດແຮງສຳລັບປະເທດຊາດ, ບໍ່ສາມາດທີ່ຊິບຳບັດໂດຍວິທີອື່ນໄດ້ ນອກຈາກຕ້ອງເຮັດການຜ່າຕັດເຖິງຂັ້ນສັນຍະກຳ. ອັນທີ່ຈິງ ຂ້າພະເຈົ້າກໍບໍ່ໄດ້ເຮັດອີ່ຫຍັງຮຸນແຮງຢ້ຽງການປະຕິວັດໃນປະເທດອື່ນໆທັງຫຼາຍ. ຂ້າພະເຈົ້າເຮັດແຕ່ພຽງທໍ່ເທົ່າທີ່ຈຳເປັນຕ້ອງເຮັດຕ້ອງທຳ ສຳລັບປ້ອງກັນພະຍັນຕະລາຍແກ່ປະເທດຊາດ ແລະ ລາຊະບັນລັງອີ່ຫຼີ. ຂ້າພະເຈົ້າໄດ້ຈັບຜູ້ທີ່ຮູ້ກັນແນ່ຊັດວ່າເປັນໂຕການໂຕແທນຂອງຄອມມູນິດ ຫຼື ມີການໂນ້ມອຽງໄປທາງຄອມມູນິດ. ສານຍຸຕິທຳຊິລົງໂທດບຸກຄົນພວກນີ້ໄດ້ທຸກຄົນຫຼືບໍ່ ຍ່ອມຢູ່ໃນດຸນພິນິດຂອງສານ, ເຊິ່ງຂ້າພະເຈົ້າບໍ່ສອດແຊກເຂົ້າໄປ. ເພາະເຖິງແມ້ໃນການປະຕິວັດ ຂ້າພະເຈົ້າກໍຕ້ອງເຊີດຊູອຳນາດສານໄວ້ນຳສະເໝີ, ແຕ່ຂ້າພະເຈົ້າມີໜ້າທີ່ທີ່ປ້ອງກັນພະຍັນຕະລາຍແກ່ຊາດ. ຂ້າພະເຈົ້າຕ້ອງທຳການປົກປ້ອງໄວ້ກ່ອນ. ສານອາດຊິຕັດສິນປ່ອຍບຸກຄົນເຫຼົ່ານັ້ນ ເນື່ອງຈາກຫຼັກຖານບໍ່ພຽງພໍຕາມກະບວນວິທີພິຈາລະນາ, ແຕ່ຂ້າພະເຈົ້າກໍຍັງມີໜ້າທີ່ຕ້ອງຮັກສາຄວາມປອດໄພຂອງປະເທດຊາດຕໍ່ໄປ ແລະ ຊິຕ້ອງທຳການລະມັດລະວັງທຸກສະຖານ ເພື່ອບໍ່ໃຫ້ພວກຄອມມູນິດທຳລາຍລ້າງປະເທດຊາດ ແລະ ລາຊະບັນລັງ ດ້ວຍວິທີອັນສະຫຼາດແນບນຽນ, ດ້ວຍການວາງແບບແປນແຜນຜັງຢ່າງແຍບຄາຍ, ດ້ວຍລະບົບທຳງານໃຕ້ດິນ ຢ່າງທີ່ເຮົາເຄີຍຈັບໄດ້ ພ້ອມທັງຫຼັກຖານເຄື່ອງມືມາກມາຍ ທີ່ທາງລາຊະການໄດ້ນຳອອກມາສະແດງແກ່ມະຫາຊົນແລ້ວ. ໃນກໍລະນີຈັ່ງຊີ້, ຂ້າພະເຈົ້າຕ້ອງໃຊ້ອຳນາດປະຕິວັດທີ່ມີຢູ່ຕາມມາດຕາ 17 ແຫ່ງລັດຖະທຳມະນູນປົກຄອງລາຊະອານາຈັກ. ພີ່ນ້ອງຮ່ວມຊາດ ແລະ ມິດຮ່ວມຊີວິດທັງຫຼາຍ ຊິໄດ້ເຫັນຊັດວ່າອຳນາດປະຕິວັດມີຄວາມຈຳເປັນຈັ່ງໃດ. ຂ້າພະເຈົ້າໄດ້ສັ່ງປິດໜັງສືພິມ ແລະ ຈັບກຸມຜູ້ທີ່ແຝງໂຕຢູ່ພາຍໃຕ້ນາມຂອງນັກໜັງສືພິມ ອັນເປັນນາມທີ່ມີກຽດກະທຳການເປັນເຄື່ອງມືຂອງຄອມມູນິດ ຫຼື ຂອງຜູ້ຄິດຮ້າຍ ພະຍາຍາມແຕ່ຊິສ້າງຄວາມລະສ່ຳລະສາຍຂຶ້ນໃນປະເທດ. ຂ້າພະເຈົ້າໄດ້ສັ່ງຈັບກຸມບຸກຄົນທີ່ປະພຶດຕົນເປັນອັນທະພານ, ທຳຄວາມເດືອດຮ້ອນແກ່ປະຊາຊົນທົ່ວໄປ, ເຍີ້ຍຢັນຕຳຫຼວດ ແລະ ເຈົ້າໜ້າທີ່ຝ່າຍປົກຄອງ ເຊິ່ງບໍ່ສາມາດປາບເຂົາໄດ້ດ້ວຍອຳນາດທີ່ມີຢູ່ຕາມປົກກະຕິ. ຂ້າພະເຈົ້າຈຳເປັນຕ້ອງໃຊ້ອຳນາດປະຕິວັດແກ່ບຸກຄົນພວກນີ້ ໂດຍຈັບກຸມມາຄຸມຂັງໄວ້ ເພື່ອບໍ່ໃຫ້ເຂົາມີໂອກາດປະກອບກຳຮ້າຍ ແລະ ຫາທາງອົບຮົມໃຫ້ເຂົາລະຄວາມເປັນອັນທະພານ ກາຍເປັນພົນລະເມືອງດີຕໍ່ໄປ. ນອກຈາກນີ້ກໍຍັງມີພວກວາງເພີງ, ພວກກໍ່ຈະລາຈົນ, ທຳລາຍເຈົ້າໜ້າທີ່ ເຊິ່ງຂ້າພະເຈົ້າຕ້ອງໃຊ້ອຳນາດປະຕິວັດຢ່າງດຽວກັນ. ຂ້າພະເຈົ້າຍຶດໝັ້ນໃນຫຼັກການວ່າ ການທີ່ຊິເຮັດໃຫ້ບ້ານເມືອງຢູ່ເຢັນເປັນສຸກ ກໍຕ້ອງໃຫ້ຄົນເຮັດຄວາມດີ. ການທີ່ຊິໃຫ້ຄົນເຮັດຄວາມດີ ກໍຕ້ອງປິດທາງການເຮັດຄວາມຊົ່ວຮ້າຍໄວ້ກ່ອນ. ຕ້ອງປິດທາງບໍ່ໃຫ້ຄົນຮ້າຍມີໂອກາດເຮັດຄວາມຮ້າຍ ແລ້ວຄົນຈັ່ງຊິມີໂອກາດເຮັດຄວາມດີໃຫ້ບ້ານເມືອງຈະເລີນກ້າວໜ້າ. ດ້ວຍເຫດນີ້ ງານເບື້ອງຕົ້ນຂອງການປະຕິວັດ ຈຶ່ງຕ້ອງປິດກັ້ນວິຖີທາງທຳຄວາມຊົ່ວ ດັ່ງທີ່ເວົ້າມາຂ້າງຕົ້ນ. ບັດນີ້ເວລາທີ່ລ່ວງມາ 1 ປີ ພໍຊິຊ່ອຍໃຫ້ເຮົາກັບຫຼັງໄປມອງເບິ່ງວ່າ ງານປະຕິວັດໃນດ້ານປິດກັ້ນການເຮັດຄວາມຊົ່ວ ດັ່ງທີ່ເວົ້າມານັ້ນ ໄດ້ຜົນໃຫ້ແກ່ເຮົາຈັ່ງໃດແດ່. ຜົນປະການແລກ, ຂ້າພະເຈົ້າເຂົ້າໃຈວ່າໃນຊ່ວງເວລາອັນສັ້ນພຽງ 1 ປີນີ້ ເຮົາໄດ້ສ້າງເສີມປ້ອມປາການອັນໝັ້ນຄົງ ສຳລັບປ້ອງກັນໄພຄອມມູນິດ. ອົງພະມະຫາກະສັດໄດ້ຊົງຮັບການເຊີດຊູບູຊາ ແລະ ຊົງບຳເພັນທົດສະພິດລາຊະທຳໄດ້ສະດວກກວ່າກ່ອນການປະຕິວັດ. ເລື່ອງໝິ່ນພະບໍລົມເດຊານຸພາບ, ເລື່ອງລົບຫຼູ່ຖານະອັນເປັນທີ່ຄວນເຄົາລົບສັກກາລະຂອງອົງພະມະຫາກະສັດ ຊິບໍ່ສາມາດມີຂຶ້ນໃນໄລຍະປະຕິວັດນີ້. ເມື່ອມາດຕາ 17 ແຫ່ງລັດຖະທຳມະນູນການປົກຄອງລາຊະອານາຈັກຍັງມີຢູ່, ກຳລັງປ້ອງກັນໄພຄອມມູນິດທັງໃນດ້ານວັດຖຸ ແລະ ໃນດ້ານຈິດໃຈເຂັ້ມແຂງຍິ່ງຂຶ້ນ. ຢ່າງໜ້ອຍພວກໂຕການ, ໂຕແທນ ຫຼື ຜູ້ທີ່ໂນ້ມອຽງໄປໃນທາງຄອມມູນິດ ກໍບໍ່ສາມາດສະແດງຕົນໃຊ້ໜັງສືພິມ ຫຼື ຊຸມຊົນເປັນສະໜາມໂຄສະນາໄດ້. ມິດປະເທດທັງຫຼາຍກໍເຂົ້າໃຈເຮົາ ແລະ ເປັນທາງທີ່ເຮົາຊິສາມາດພັດທະນາປະເທດຊາດໄປໄດ້ໃຫ້ມາກຍິ່ງຂຶ້ນ. ໃນດ້ານໜັງສືພິມ ເຮົາມອງເຫັນໄດ້ຊັດ. ກ່ອນການປະຕິວັດ ມີແຕ່ໜັງສືພິມທີ່ປາກຮ້າຍ, ໜັງສືພິມທີ່ຍຸແຍກໃຫ້ແຕກສາມັກຄີໃນຊາດ, ກໍ່ຄວາມລະສ່ຳລະສາຍເທົ່ານັ້ນທີ່ຊິຂາຍໄດ້ປະລິມານມາກ. ໜັງສືພິມພວກທີ່ເວົ້າມານີ້ ສາມາດຊິເອົາຊະນະໜັງສືພິມທີ່ດີມີສາລະ. ເຖິງກັບເຫັນຊັດວ່າ ຖ້າປ່ອຍໃຫ້ສະພາບການອັນນີ້ເປັນຢູ່ຕໍ່ໄປ, ຈິດໃຈຂອງຄົນທັງບ້ານທັງເມືອງກໍຊິຖືກຊັກຈູງໄປໃນທາງເປັນປໍລະປັກຫັກໂຄ່ນເຊິ່ງກັນແລະກັນ. ບໍ່ມີທາງທີ່ຊິສ້າງຄວາມສະໝັກສະໝານສາມັກຄີກົມກຽວກັນໃນຊາດໄດ້. ຄັນມາເຖິງເວລານີ້ ເມື່ອໄດ້ປິດທາງຮ້າຍແລ້ວ, ໜັງສືພິມທີ່ດີກໍຂາຍໄດ້ປະລິມານມາກ ແລະ ມີທາງປັບປຸງໃຫ້ດີຍິ່ງຂຶ້ນ, ທັງໃນດ້ານວິຊາການ ແລະ ໃນດ້ານສະແດງຄວາມຄິດເຫັນທີ່ເປັນທຳ, ຊ່ອຍການສຶກສາຂອງປະຊາຊົນໄດ້ເຕັມທີ່. ຂ້າພະເຈົ້າໄດ້ຍິນເຂົາເວົ້າກັນວ່າ ດຽວນີ້ເຮັດໜັງສືພິມທີ່ດີກໍຂາຍໄດ້, ບໍ່ຈຳເປັນຕ້ອງເຮັດໜັງສືພິມທີ່ຮ້າຍຈັ່ງມີຄົນຊື້. ຂ້າພະເຈົ້າໄດ້ຍິນໄດ້ຟັງຖ້ອຍຄຳຈັ່ງຊີ້ແລ້ວ ກໍເກີດຄວາມປີຕິປຶ້ມໃຈ, ເພາະເປັນຜົນອັນໜຶ່ງຂອງງານປະຕິວັດ ເຊິ່ງເກີດຂຶ້ນໃນທາງຈິດໃຈ ໃຫ້ຄວາມດີຊະນະຄວາມຮ້າຍ. ເພາະງານປະຕິວັດທີ່ເຮົາເຮັດກັນມາ ບໍ່ໄດ້ຕ້ອງການແຕ່ພຽງປ່ຽນລະບົບລະບອບ, ແຕ່ຕ້ອງການໃຫ້ມີຜົນໄປເຖິງການປະຕິວັດຈິດໃຈຄົນ. ເລື່ອງໜັງສືພິມເປັນເລື່ອງໜຶ່ງທີ່ສະແດງຜົນໃນທາງນີ້. ຂໍໃຫ້ລະບອບປະຕິວັດຢັ້ງຢືນຕໍ່ໄປອີກຈັກໜ່ອຍ, ຂໍໃຫ້ໄລຍະເວລາປິດທາງທຳຊົ່ວຍືດຍາວອອກໄປ, ພໍມີເວລາໃຫ້ປະຊາຊົນໄດ້ຄຸ້ນກັບໜັງສືພິມດີຈົນເປັນນິໄສ ແລະ ລະເລີກຄວາມພໍໃຈໃນການອ່ານໜັງສືພິມໃນສ່ວນຫຼາຍ. ເມື່ອນັ້ນກໍຊິບໍ່ມີໜັງສືພິມຮ້າຍເກີດຂຶ້ນ ແລະ ທຳລົງຢູ່ໃນບ້ານເມືອງໄດ້ອີກ. ຊິເປັນທາງໃຫ້ໜັງສືພິມທີ່ດີໄດ້ບຳເພັນກໍລະນີໃນທາງທີ່ດີຕໍ່ໄປ. ເມື່ອເວົ້າເຖິງຜົນຂອງການປະຕິວັດທາງຈິດໃຈ, ຂ້າພະເຈົ້າກໍອົດບໍ່ໄດ້ທີ່ຊິລະລຶກນຶກເຖິງເລື່ອງບາງເລື່ອງທີ່ເກີດຂຶ້ນໃນເມື່ອເລັວໆນີ້, ເຊິ່ງສະແດງວ່າຈິດໃຈຂອງເຍົາວະຊົນເຮົາໄດ້ກ້າວໜ້າໄປໃນທາງທີ່ດີ ເພື່ອຕອບສະໜອງອຸດົມຄະຕິຂອງການປະຕິວັດ. ເລື່ອງໜຶ່ງຄື ນັກສຶກສາມະຫາວິທະຍາໄລຈຸລາລົງກອນ ແລະ ທຳມະສາດ ກັບປະຊາຊົນໄດ້ຮ່ວມກັນລອກຄອງຂ້າງວັດປະລິນາຍົກເມື່ອບໍ່ດົນມານີ້ ເປັນເລື່ອງທີ່ຊາບຊຶ້ງຕຶງໃຈຂອງຂ້າພະເຈົ້າ. ເລື່ອງຄ້າຍຄຶງກັນໄດ້ເກີດຂຶ້ນອີກຫຼາຍໝ່ອງຫຼາຍບ່ອນ ຫຼາຍສຳນັກນັກສຶກສາ. ອັນໜຶ່ງ ເມື່ອສອງສາມມື້ມານີ້ເອງ, ນັກສຶກສາມະຫາວິທະຍາໄລສິລະປາກອນ 220 ຄົນ ໄດ້ລົງຊື່ເຮັດໜັງສືສະເໜີມາຫາຍັງຂ້າພະເຈົ້າ ຂໍອຸທິດແຮງງານສ້ອມໂບຮານສະຖານທີ່ເຂົາພະວິຫານ ໃນລະຫວ່າງເວລາປິດພາກຮຽນ 1 ເດືອນ, ຕັ້ງແຕ່ປາຍເດືອນຕຸລາຄົມນີ້ເປັນຕົ້ນໄປ, ໂດຍບໍ່ຂໍຮັບສິນຈ້າງລາງວັນ. ເປັນອີກເລື່ອງໜຶ່ງທີ່ປະທັບໃຈຂ້າພະເຈົ້າຢ່າງເລິກເຊິ່ງ ແລະ ຂ້າພະເຈົ້າໄດ້ສັ່ງອະນຸມັດໄປໃນທັນທີ ດ້ວຍຄວາມປາບປື້ມໃນຄວາມຕັ້ງໃຈດີ ເສຍສະຫຼະແຮງງານເພື່ອປະເທດຊາດ. ເປັນນິມິດໝາຍອັນດີຂອງງານປະຕິວັດທີ່ມີຜົນໄປເຖິງຈິດໃຈຂອງນັກສຶກສາ. ແຕ່ກ່ອນມາ, ຂ້າພະເຈົ້າໄດ້ເຄີຍເຫັນເລື່ອງທີ່ນັກສຶກສາມະຫາວິທະຍາໄລລວມພວກເພື່ອຮຽກຮ້ອງສິ່ງນັ້ນສິ່ງນີ້ ຫຼື ແຂງຂໍ້ຂັດຄຳສັ່ງຄູບາອາຈານ, ອ້າງສິດທິນັກສຶກສາມາຕະຫຼອດ, ເຖິງການຈັບກຸມແຂງສິດ, ເດີນຂະບວນກຣີດເລືອດໃນທ້ອງສະໜາມຫຼວງ, ຊຶ່ງລ້ວນແຕ່ເປັນເລື່ອງໄຮ້ສາລະ. ເມື່ອໄດ້ມາເຫັນພຶດຕິການທີ່ຕົງກັນຂ້າມ, ຄືການລວມພວກເສຍສະຫຼະເພື່ອອຸທິດແຮງກາຍແຮງງານ ເພື່ອເຮັດປະໂຫຍດ, ທຳປະໂຫຍດແກ່ປະເທດຊາດບ້ານເມືອງ, ຢ່າງໃນກໍລະນີທີ່ເວົ້າມານີ້, ກໍເປັນຄວາມປາບປື້ມປີຕິຍິນດີຢ່າງສູງຂອງຂ້າພະເຈົ້າ. ສະແດງວ່າເຍົາວະຊົນຂອງເຮົາໄດ້ຕັ້ງຕົ້ນເດີນກ້າວໄປສູ່ທາງທີ່ຖືກ. ງານທີ່ອາສາເຮັດອາສາທຳ ຊິໄດ້ຜົນມາກໜ້ອຍຈັກເທົ່າໃດກໍຕາມທີ, ແຕ່ການທີ່ຈິດໃຈແຫ່ງເຍົາວະຊົນຂອງເຮົາໄດ້ຄ້ອຍຕາມແນວທາງປະຕິວັດໄປໃນທາງທີ່ດີງາມຈັ່ງຊີ້ ເປັນເລື່ອງຂ້າພະເຈົ້າຕ້ອງຂໍໃຫ້ພີ່ນ້ອງຮ່ວມຊາດ ແລະ ມິດຮ່ວມຊີວິດທັງຫຼາຍ ມີສ່ວນໃນຄວາມປີຕິຍິນດີ ແລະ ພາກພູມໃຈເຊັ່ນດຽວກັນກັບຂ້າພະເຈົ້າ. ທີ່ເວົ້າມາແລ້ວເປັນເລື່ອງທາງຈິດໃຈ, ເລື່ອງທີ່ເຮົາຊິຕ້ອງພິຈາລະນາກັນຕໍ່ໄປກໍຄື ນັບຕັ້ງແຕ່ໄດ້ມີການປະຕິວັດມາໃນຊົ່ວເວລາ 1 ປີນີ້ ໄດ້ມີຫຍັງກ້າວໜ້າໄປໃຫ້ເຫັນເປັນຜົນໃນທາງບຳລຸງປະເທດ ແລະ ຄວາມຜາສຸກຂອງປະຊາຊົນແດ່. ເລື່ອງນີ້ສຳນັກນາຍົກລັດຖະມົນຕີໄດ້ຈັດພິມເອກະສານ ຊຶ່ງເພິ່ງສຳເລັດເສັດແລ້ວລົງໃນມື້ນີ້ເອງ, ເອີ້ນວ່າລາຍງານຄວາມກ້າວໜ້າໃນໄລຍະປະຕິວັດປີທີ 1 ເປັນເອກະສານສາມເຫຼັ້ມ. ເຫຼັ້ມທີ 1 ກ່ຽວກັບກິດຈະການຂອງສຳນັກນາຍົກລັດຖະມົນຕີໂດຍສະເພາະ, ເຫຼັ້ມທີ 2 ກ່ຽວກັບກິດຈະການຂອງກະຊວງກະລາໂຫມ, ກະຊວງການຄັງ, ກະຊວງການຕ່າງປະເທດ ແລະ ກະຊວງກະເສດ ແລະ ກະຊວງຄະມະນາຄົມ. ເຫຼັ້ມທີ 3 ກ່ຽວກັບກິດຈະການຂອງກະຊວງມະຫາດໄທ, ກະຊວງຍຸຕິທຳ, ກະຊວງສຶກສາທິການ, ກະຊວງເສດຖະການ, ກະຊວງສະຫະກອນ, ກະຊວງສາທາລະນະສຸກ, ກະຊວງອຸດສາຫະກຳ. ລວມທັງສາມເຫຼັ້ມເປັນໜັງສືຂະໜາດ 463 ໜ້າ. ສະແດງວ່າງານທີ່ໄດ້ເຮັດໄດ້ທຳໄປໃນໄລຍະ 1 ປີນີ້ກໍມີຢູ່ມາກຫຼາຍ. ຂ້າພະເຈົ້າບໍ່ສາມາດທີ່ຊິບັນຍາຍໃຫ້ຟັງໄດ້ທັງໝົດໃນທີ່ນີ້. ແມ້ຊິຫຍໍ້ເອົາໃຈຄວາມໃນລາຍງານເຫຼົ່ານັ້ນມາບັນຍາຍ ກໍບໍ່ສາມາດຊິບັນຈຸລົງໃນຄຳປາໄສຂອງຂ້າພະເຈົ້າໃນຄືນນີ້ໄດ້. ຊິເຮັດໄດ້ກໍແຕ່ພຽງຫຍິບຍົກມາເວົ້າມາກ່າວບາງປະການເທົ່ານັ້ນ. ງານເບື້ອງຕົ້ນຄືງານປັບປຸງ ແລະ ກະວາງແຜນການ. ຂ້າພະເຈົ້າໄດ້ເຄີຍອອກມາເວົ້າມາກ່າວຫຼາຍຄັ້ງໃນໂອກາດອື່ນໆ ວ່າໃນການປະຕິວັດເທື່ອນີ້ ເຮົາຊິຕ້ອງເຮັດທຸກຢ່າງໂດຍມີແຜນການ, ເພາະຕ້ອງການເຮັດອີ່ຫຍັງໂດຍບໍ່ມີແຜນການ ທຳກັນຢ່າງທີ່ໂບລານເອີ້ນວ່າເບ້ຍຫົວແຕກ ຫຼື ເຂົ້າສານກອກໝໍ້ນັ້ນ ອາດຊິເຮັດໃຫ້ເຮົາເສຍເວລາໄປເປັນສິບໆປີ ໂດຍບໍ່ໄດ້ງານເປັນຊິ້ນເປັນອັນ ຫຼື ບໍ່ສາມາດທີ່ຊິແກ້ບັນຫາອີ່ຫຍັງໄດ້ຢ່າງຈິງຈັງ. ອີກປະການໜຶ່ງ, ໃນລະບອບປະຕິວັດນັ້ນ ຈຳເປັນຕ້ອງປັບປຸງທຸກສິ່ງທຸກຢ່າງໃຫ້ເປັນໄປຕາມວິຖີທາງຂອງການປະຕິວັດ ເພື່ອຄວາມກ້າວໜ້າຕໍ່ໄປໂດຍບໍ່ຢຸດຢັ້ງ. ງານວາງແຜນ ແລະ ງານປັບປຸງນີ້ ຂ້າພະເຈົ້າ ແລະ ຄະນະລັດຖະມົນຕີເປັນຜູ້ໃຫ້ຫຼັກການ ແລ້ວສຳນັກນາຍົກລັດຖະມົນຕີກໍນຳໄປເຂົ້າເຄື່ອງຈັກ, ເຊິ່ງສຳນັກງານນາຍົກລັດຖະມົນຕີນີ້ເອງ ກໍໄດ້ຮັບການປັບປຸງເພີ່ມປະລິມານຂອງງານຂຶ້ນມາກມາຍຫຼາຍຢ່າງ. ຖ້າຫາກຊິຖືວ່າສຳນັກນາຍົກລັດຖະມົນຕີເປັນກະຊວງໜຶ່ງ ກໍເປັນກະຊວງທີ່ໃຫຍ່, ເພາະໃນປັດຈຸບັນນີ້ມີກົມຂຶ້ນນຳເຖິງ 20 ກົມ. ສຳນັກນາຍົກລັດຖະມົນຕີເປັນສະເໝືອນໂຮງງານທີ່ໃຫຍ່, ປະກອບດ້ວຍເຄື່ອງຈັກກົນໄກສະຫຼັບຊັບຊ້ອນ, ຜະລິດນະໂຍບາຍ, ຜະລິດແຜນການ, ໂຄງການ ແລະ ປັບປຸງງານດ້ານຕ່າງໆ ຕາມວິຖີທາງຂອງການປະຕິວັດ, ຕະຫຼອດເຖິງຄວບຄຸມການປະຕິບັດໃຫ້ເປັນໄປຕາມແບບແຜນ, ໂຄງການ ແລະ ນະໂຍບາຍ. ໄດ້ມີສຳນັກງົບປະມານຂຶ້ນເປັນສ່ວນລາຊະການໃໝ່ໃນສຳນັກນາຍົກລັດຖະມົນຕີ, ເພາະວ່າງົບປະມານເປັນຫົວໃຈທີ່ສູບເລືອດສົ່ງໄປໃຫ້ແຜນການ, ໂຄງການ ແລະ ນະໂຍບາຍທັງຫຼາຍ. ສະພາພັດທະນາການເສດຖະກິດແຫ່ງຊາດ ຮັບເອົານະໂຍບາຍໄປວາງແຜນເສດຖະກິດ. ສະພາການສຶກສາແຫ່ງຊາດເຮັດໜ້າທີ່ວາງແຜນສຶກສາ. ມະຫາວິທະຍາໄລຕ່າງໆໄດ້ໂອນມາສັງກັດສຳນັກນາຍົກລັດຖະມົນຕີ ເພື່ອໃຫ້ການສຶກສາຂັ້ນອຸດົມສຶກສາຜະລິດຜູ້ຮູ້ຜູ້ຊ່ຽວຊານໃຫ້ເໝາະສົມກັບຄວາມຕ້ອງການທາງເສດຖະກິດຂອງຊາດ. ທາງດ້ານການພະລັງງານກໍກຳລັງເຮັດງານຢ່າງເຄັ່ງຄຽດ ເພື່ອປັບປຸງການພະລັງງານໃຫ້ສອດຄ່ອງກັບພະແນກການອື່ນໆ. ສະພາປ້ອງກັນລາຊະອານາຈັກໄດ້ປ່ຽນເປັນສະພາຄວາມໝັ້ນຄົງແຫ່ງຊາດ, ເປັນເຄື່ອງຈັກທີ່ຍິ່ງໃຫຍ່ອີກອັນໜຶ່ງ, ເຊິ່ງຜະລິດແຜນປ້ອງກັນພະຍັນຕະລາຍ ແລະ ໃຫ້ຄວາມໝັ້ນຄົງແກ່ຊາດ. ໃນບໍ່ຊ້າກໍມີສະພາວິໄຈແຫ່ງຊາດ, ເຊິ່ງເປັນສະພາສູງໃນທາງການຄົ້ນຄວ້າວິຊາການສຳລັບບັນຫາສະເພາະໜ້າ ກ່ຽວກັບແຜນການ, ໂຄງການ ແລະ ງານທີ່ຕ້ອງເຮັດຢູ່ອີ່ຫຼີ. ງານທັງຫຼາຍເຫຼົ່ານີ້ກ່ຽວພັນໂຍງກັນເປັນສາຍໂສ້ ແລະ ປະສານກັນໄປທຸກສາຂາ, ບໍ່ມີການຫັນຫຼັງໃຫ້ກັນ ຫຼື ຕ່າງຄົນຕ່າງເຮັດ ໃນເວລາດຽວກັບທີ່ເຮັດແຜນ, ເຮັດໂຄງຕໍ່ເນື່ອງກັນໄປໃນສຳນັກນາຍົກລັດຖະມົນຕີ. ກະຊວງທັງຫຼາຍກໍດຳເນີນງານໄປໂດຍບໍ່ຢຸດຢັ້ງ. ກະຊວງກະລາໂຫມໄດ້ປັບປຸງງານທຸລະການ, ງານສະຫວັດດີການ ແລະ ງານປ້ອງກັນປະເທດ, ປັບປຸງການສຶກສາໃນວິທະຍາໄລປ້ອງກັນລາຊະອານາຈັກ, ປັບປຸງຫຼັກສູດການສຶກສາໃນໂຮງຮຽນເສນາທິການປະສົມໃຫ້ກ້າວໜ້າ ທັງໃນດ້ານຍຸດທະສາດ, ຍຸດທະວິທີ ແລະ ອາວຸດຍຸດໂທປະກອນສະໄໝໃໝ່. ໃນດ້ານພະລັງງານທະຫານກໍໄດ້ມີການສຳຫຼວດ ແລະ ກະເຈາະບໍ່ນ້ຳມັນ ເພື່ອຫານ້ຳມັນດິບສົ່ງປ້ອນໂຮງງານກັ່ນນ້ຳມັນໃນທາງອຸດສາຫະກຳທາງທະຫານ, ອົງການທໍຜ້າ, ອົງການຟອກໜັງ, ອົງການແກ້ວ, ອົງການແບັດເຕີຣີ ແລະ ອົງການຜະລິດອາຫານສຳເລັດຮູບ ໄດ້ປັບປຸງໂຮງງານເຄື່ອງຈັກວັດສະດຸຕ່າງໆ, ເພີ່ມກຳລັງຜະລິດໃຫ້ມາກຂຶ້ນ ທັງໃນຄຸນນະພາບ ແລະ ປະລິມານ. ລາຍໄດ້ຂອງອົງການກໍດີຍິ່ງຂຶ້ນ. ກອງທັບບົກໄດ້ສ້າງຫໍວິວັດທະນາການເປັນທີ່ເຮັດງານ ແລະ ສະຖານທີ່ສຶກສາເພີ່ມເຕີມ, ແກ້ໄຂແຜນການປ້ອງກັນປະເທດ, ຈັດຕຽມກຳລັງໃຫ້ພັກພ້ອມສຳລັບສະໜອງຄວາມຕ້ອງການຕາມສົນທິສັນຍາ ສປອ, ຕັ້ງໂຮງເຮັດແກັດຂຶ້ນໃໝ່ສອງໂຮງ ເພື່ອປະໂຫຍດແກ່ການເຊື່ອມໂລຫະ ແລະ ບັນຈຸລູກບອນລູນ, ຜະລິດຢາຮັກສາໂລກ ແລະ ສານເຄມີອື່ນໆ ເພື່ອໃຊ້ໃນກອງທັບບົກ. ທາງກອງທັບເຮືອກໍໄດ້ຮັບຄວາມຊ່ອຍເຫຼືອຈາກອົງການສະຫະປະຊາຊາດ ແລະ ສະຫະລັດອາເມລິກາໃນດ້ານອາວຸດຍຸດໂທປະກອນ, ຕະຫຼອດເຖິງໄດ້ເຮືອຮົບໃໝ່. ກອງທັບອາກາດໄດ້ປັບປຸງກິດຈະການໃຫ້ພັກພ້ອມສຳລັບຄວາມຈຳເປັນຕາມສົນທິສັນຍາ ສປອ ແລະ ລະບົບກ່ຽວກັບການປ້ອງກັນໄພທາງອາກາດ. ທ່ານຜູ້ຟັງທັງຫຼາຍ, ຂ້າພະເຈົ້າເກງໃຈທ່ານທີ່ຊິນຳເອົາງານຂອງທຸກກະຊວງມາບັນຍາຍໃຫ້ຟັງ, ແຕ່ຂ້າພະເຈົ້າຊິບໍ່ເວົ້າອີ່ຫຍັງໄວ້ແດ່. ກະຊິມີສຽງກ່າວວ່າລັດຖະບານປະຕິວັດເຮັດແຕ່ແຜນການໂຄງການ, ບໍ່ເຫັນມີງານອີ່ຫຍັງກ້າວໜ້າໄປ. ບາງຄົນກະມັກເວົ້າມັກກ່າວວ່າ ເປັນຫຍັງລັດຖະບານບໍ່ເຮັດເລື່ອງນັ້ນ ບໍ່ເຮັດເລື່ອງນີ້, ຊຶ່ງອັນທີ່ຈິງລັດຖະບານກະກຳລັງເຮັດຢູ່ທຸກເລື່ອງ. ຂ້າພະເຈົ້າຊິຕ້ອງຂໍເວລາທ່ານອີກແດ່ ເພື່ອບັນຍາຍກິດຈະການຂອງກະຊວງອື່ນໆ, ຊຶ່ງຂ້າພະເຈົ້າຊິພະຍາຍາມເວົ້າພະຍາຍາມກ່າວຢ່າງຫຍໍ້ຍໍ ແລະ ລວບລັດທີ່ສຸດ. ທາງກະຊວງການຄັງ, ກົມບັນຊີກາງ ມີເຄື່ອງປະມວນບັນຊີເງິນແຜ່ນດິນດ້ວຍເຄື່ອງຈັກ, ຊຶ່ງເຮັດງານໄດ້ຖືກຕ້ອງ ແລະ ກະລວດເລັວຍິ່ງຂຶ້ນ. ໄດ້ປັບປຸງລະບຽບການຄັງຕ່າງໆທີ່ລ້າສະໄໝ, ປ່ຽນລະບົບເງິນເດືອນ, ແກ້ໄຂວິທີການບຳເໜັດບຳນານໃຫ້ເໝາະສົມກັບປະໂຫຍດທັງຝ່າຍລັດຖະບານ ແລະ ຝ່າຍຜູ້ຮັບ. ມີຕົວເລກທີ່ຄວນສັງເກດໃນດ້ານສັນພາກອນ, ວ່າໃນໄລຍະ 8 ເດືອນ ລະຫວ່າງເດືອນມົກກະລາຄົມເຖິງເດືອນສິງຫາຄົມ ປີພຸດທະສັກກະລາດ 2502 ນີ້, ລາຍໄດ້ພາສີສັມພາກອນເກັບໄດ້ມາກກວ່າໃນໄລຍະ 8 ເດືອນ ລະຫວ່າງມົກກະລາເຖິງສິງຫາຄົມ ປີພຸດທະສັກກະລາດ 2501 ເຖິງ 125 ລ້ານເສດ. ຖ້າເປັນຈັ່ງຊີ້ໄປຕະຫຼອດປີ, ລາຍໄດ້ພາສີສັມພາກອນໃນໄລຍະປະຕິວັດຊິສູງກວ່າກ່ອນປະຕິວັດເຖິງ 200 ລ້ານ. ເປັນຕົວເລກທີ່ບອກສັນຍານຕົງກັນຂ້າມກັບຄົນທີ່ມັກເວົ້າກັນວ່າ ເສດຖະກິດຊົບເຊົາ, ການຄ້າງຽບເຫງົາ, ການເງິນຝືດ ແລະ ອີ່ຫຍັງຕ່າງໆ. ການທີ່ລາຍໄດ້ພາສີສັມພາກອນເພີ່ມຂຶ້ນນັ້ນ ອາດເປັນມູນເຫດຫຼາຍທາງ. ທາງໜຶ່ງ, ເຈົ້າໜ້າທີ່ສັມພາກອນມັກຄະເມັນໃນການເກັບພາສີ. ອີກທາງໜຶ່ງ, ເສດຖະກິດການຄ້າບໍ່ໄດ້ງຽບເຫງົາຊົບເຊົາຢ່າງທີ່ເວົ້າກັນ. ຫຼື ອີກທາງໜຶ່ງ, ລະບອບປະຕິວັດໄດ້ສ້າງຈິດໃຈໃນທາງເປັນພົນລະເມືອງດີຍິ່ງຂຶ້ນ ແລະ ເສຍພາສີກັນຕາມຈຳນວນ ແລະ ເວລາທີ່ຄວນເສຍ. ເລື່ອງພາສີອາກອນນັ້ນ, ຂ້າພະເຈົ້າຄິດມາກ, ຢາກຊິອຳນວຍຄວາມສະດວກໃຫ້ຍິ່ງຂຶ້ນ, ເພາະເຊື່ອວ່າພີ່ນ້ອງຮ່ວມຊາດຮ່ວມປະເທດຂອງຂ້າພະເຈົ້າທຸກຄົນເປັນພົນລະເມືອງດີ, ເຕັມໃຈເສຍພາສີຕາມທີ່ຄວນເສຍ, ແຕ່ຍັງມີຄວາມບໍ່ສະດວກນານາປະການ. ຂ້າພະເຈົ້າມີແຜນການທີ່ຊິໃຫ້ຄວາມສະດວກໃນເລື່ອງນີ້ ແລະ ໝັ້ນໃຈວ່າຊິເຮັດໄດ້ສຳເລັດ. ກະຊວງການຕ່າງປະເທດໄດ້ເປີດຄວາມສຳພັນທາງທູດໃໝ່ກັບບຣາຊິນ ແລະ ລຸກເຊມເບີກ, ເຮັດສັນຍາຄວາມຕົກລົງລະຫວ່າງປະເທດອີກຫຼາຍສະບັບ, ລັດລຶ້ງຄວາມສຳພັນກັບປະເທດໃກ້ຄຽງ ຄືສະຫະພັນມາລາຢາ, ພະມ້າ, ລາວ, ຫວຽດນາມ, ອິນໂດເນເຊຍ ແລະກະຟີລິບປິນ. ສ່ວນທາງກຳປູເຈຍນັ້ນ, ເຮົາໄດ້ເຮັດຄວາມພະຍາຍາມທຸກສະຖານ. ລັດຖະມົນຕີວ່າການຕ່າງປະເທດຂອງເຮົາໄດ້ໄປຢ້ຽມໄປເຢືອນກຳປູເຈຍ ໂດຍຫວັງວ່າຊິລົບລອຍຮ້າວທີ່ມີມາໃນເລື່ອງຕັດຄວາມສຳພັນທາງທູດ. ແຕ່ການຮັກສາຄວາມສຳພັນອັນດີກັບກຳປູເຈຍນັ້ນ ມີຄວາມຍາກລຳບາກຢູ່ສະເໝີ. ຫຼາຍໆເທື່ອຫຼາຍໆຄັ້ງກໍເກີດມີບັນຫາຢ່າງໃດຢ່າງໜຶ່ງຂຶ້ນມາ. ໃນຊັ້ນຫຼັງນີ້, ລັດຖະບານກຳປູເຈຍໄດ້ຍື່ນຟ້ອງຕໍ່ສານໂລກ, ຂໍໃຫ້ສານໂລກຊີ້ຂາດວ່າກຳປູເຈຍມີອຳນາດອະທິປະໄຕເໜືອເຂົາພະວິຫານ ແລະ ໃຫ້ໄທຖອນກຳລັງຖືອາວຸດອອກໄປຈາກໝ່ອງຫັ້ນ. ລັດຖະບານໄດ້ອອກຄຳຖະແຫຼງການໄປແລ້ວວ່າ ລັດຖະບານໄດ້ຮັບຮູ້ຮັບຊາບເລື່ອງນີ້ດ້ວຍຄວາມເສຍໃຈ ຢ່າງທີ່ຕ້ອງເສຍໃຈມາແລ້ວຢູ່ເນືອງໆ ໃນເລື່ອງຂອງກຳປູເຈຍ. ເມື່ອເລື່ອງນີ້ກາຍເປັນຄະດີຂຶ້ນເຖິງສານ, ກໍຕ້ອງຕໍ່ສູ້ກັນໄປຕາມກະບວນຄວາມ. ຂ້າພະເຈົ້າຂໍໃຫ້ຄຳໝັ້ນແກ່ເພື່ອນຮ່ວມຊາດ ແລະ ມິດຮ່ວມຊີວິດທັງຫຼາຍ ວ່າຂ້າພະເຈົ້າຊິຮ່ວມແຮງຮ່ວມໃຈຢູ່ຄຽງຂ້າງທ່ານ ເພື່ອປົກປ້ອງ, ປ້ອງກັນ, ຮັກສາສົມບັດຂອງຊາດຊິ້ນນີ້ໄວ້ດ້ວຍເຫງື່ອ, ດ້ວຍເລືອດ, ດ້ວຍຊີວິດຂອງເຮົາ. ຂ້າພະເຈົ້າຮູ້ຢູ່ວ່າທ່ານທັງຫຼາຍຊິບໍ່ຍອມເສຍສົມບັດອັນນີ້ໄປ. ທາງກະຊວງກະເສດໄດ້ກ້າວໜ້າໄປຢ່າງທີ່ຄວນຍິນດີ. ການຂະຫຍາຍເນື້ອທີ່ທຳການເພາະປູກພືດໄຮ່, ຢາງພາລາ, ກາແຟ, ພິກໄທ, ຕະຫຼອດເຖິງການປາບທີ່ດິນ ແລະ ກະໄຖໄຮ່ໃນຮອບປີແຫ່ງໄລຍະປະຕິວັດນີ້ ເຮັດໄດ້ມາກກວ່າໃນໄລຍະຮອບປີກ່ອນໆ ຕັ້ງ 25 ເຖິງ 30 ເປີເຊັນ. ກົມການເຂົ້າໄດ້ອອກແບບເຮັດແທັກເຕີຂະໜາດນ້ອຍທີ່ເອີ້ນກັນວ່າຄວາຍເຫຼັກ ໂດຍບໍ່ຈຳເປັນຕ້ອງຊື້ເຄື່ອງອາໄຫຼ່ ແລະ ກະອຸປະກອນຈາກຕ່າງປະເທດ ແລະ ໄດ້ຄິດປະດິດເຕົາອົບເຂົ້າໂພດ ເຊິ່ງກຳລັງເປັນສິນຄ້າສົ່ງຕ່າງປະເທດໄດ້ມາກ. ກົມການປະມົງໄດ້ຈັດໃຫ້ມີວິທະຍຸສື່ສານລະຫວ່າງເຮືອຍົນປະມົງທີ່ຢູ່ໃນທະເລກັບສະຖານີບົນບົກ ເພື່ອໃຫ້ຄວາມປອດໄພ ແລະ ກະຊ່ອຍໃຫ້ຊາວປະມົງທຳງານໄດ້ດີຍິ່ງຂຶ້ນ. ກົມປະສຸສັດໄດ້ຂະຫຍາຍງານປະສົມສັດແບບວິທະຍາສາດ ເພື່ອໄດ້ປະລິມານຂອງປະສຸສັດລວດເລັວກວ່າການປະສົມຕາມທຳມະຊາດ. ກົມປ່າໄມ້ໄດ້ຄົ້ນຄວ້າ ແລະ ທົດສອບສະກັດນ້ຳຢາຈາກຂີ້ເລື່ອຍໄມ້ສັກ ເອົາໄປອາບໄມ້ຊະນິດທີ່ປວກມັກທຳລາຍ, ປາກົດວ່າມີປະສິດທິພາບໃນການປ້ອງກັນປວກ ແລະ ກົມນີ້ໄດ້ເຂົ້າຄວບຄຸມການເຮັດປ່າໄມ້ຂອງຊາດ ໂດຍຈຸດປະສົງທີ່ຊິເຂົ້າຄວບຄຸມ ແລະ ກະເຮັດເອງ. ງານຊົນປະທານໄດ້ກ້າວໄປຢ່າງເພິ່ງພໍໃຈ. ລັດຖະບານໄດ້ເພີ່ມງົບປະມານຊົນປະທານໃຫ້ໃນປີພຸດທະສັກກະລາດ 2503 ເປັນຈຳນວນມາກ ເພື່ອເລັ່ງລັດງານຊົນປະທານໃຫ້ໄດ້ລວດເລັວຍິ່ງຂຶ້ນ ເພື່ອເພີ່ມຜົນຜະລິດໃຫ້ແກ່ກະສິກອນ. ງານຂອງກະຊວງຄະມະນາຄົມກໍປາກົດຜົນງານທີ່ກ້າວໜ້າໄປ ແລະ ເມື່ອປຽບທຽບກັບ 2 ປີກ່ອນໜ້າການປະຕິວັດ, ໂຕເລກສະຖິຕິກໍສະແດງຜົນງານສູງກວ່າ 2 ປີທີ່ລ່ວງມາແລ້ວ. ການປັບປຸງສະໜາມບິນພົນລະເຮືອນໄດ້ເຮັດກັນມາກ. ໃນຊ່ວງປີພຸດທະສັກກະລາດ 2502 ນີ້, ກົມເຈົ້າທ່າໄດ້ປັບປຸງໃຫ້ຄວາມສະດວກແກ່ຊາວເຮືອຍິ່ງຂຶ້ນ. ກົມທາງຫຼວງແຜ່ນດິນໄດ້ສະແດງໃຫ້ເຫັນຜົນກ້າວໜ້າຂອງງານຢ່າງເປັນທີ່ພໍໃຈ. ເລື່ອງການສ້າງທາງຫຼວງນີ້, ຂ້າພະເຈົ້າສົນໃຈເປັນພິເສດ, ໄດ້ເຊີນອະທິບໍດີກົມທາງຫຼວງແຜ່ນດິນມາຊີ້ແຈງ, ສະແດງຜົນງານແກ່ຂ້າພະເຈົ້າຢູ່ຫຼາຍເທື່ອຫຼາຍຄັ້ງ. ທາງການລົດໄຟກໍໄດ້ແກ້ໄຂກົດໝາຍໃຫ້ເກີດຄວາມສະດວກແກ່ການປະຕິບັດງານຍິ່ງຂຶ້ນ, ຊຶ່ງຄົງຊິໄດ້ປັບປຸງໃຫ້ດີຂຶ້ນໃນທຸກທາງທຸກດ້ານ. ກະຊວງມະຫາດໄທ ຊຶ່ງມີງານກວ້າງຂວາງໄພສານ, ຄວາມສາມາດໃນການດຳເນີນງານ, ຄວາມຂະຫຍັນຂັນແຂງຂອງລັດຖະມົນຕີວ່າການ ແລະ ຂ້າລາຊະການທັງຫຼາຍ ໄດ້ເຮັດໃຫ້ເຄື່ອງຈັກອັນໃຫຍ່ມະຫຶມາຂອງກະຊວງນີ້ດຳເນີນໄປດ້ວຍດີ. ຂ້າພະເຈົ້າໄດ້ເຂົ້າຮັບໜ້າທີ່ຮັກສາການໃນຕຳແໜ່ງອະທິບໍດີກົມຕຳຫຼວດ ແລະ ກຳລັງປັບປຸງລາຊະການໃຫ້ດີຍິ່ງຂຶ້ນ. ງານລັງວັດອອກໂສນດທີ່ດິນໄດ້ຜົນຄິດສ່ວນສະເລ່ຍມາກກວ່າປີກ່ອນໆ. ງານນິຄົມສ້າງຕົນເອງກ້າວໜ້າໄປເປັນຢ່າງມາກ. ງານອາຄານສົງເຄາະໄດ້ຮັບຄວາມເອົາໃຈໃສ່ເປັນພິເສດ, ໂດຍມີຄະນະກຳມະການ ຊຶ່ງຮອງນາຍົກລັດຖະມົນຕີ ພົນເອກ ຖະໜອມ ກິດຕິຂະຈອນ ເປັນປະທານ ແລະ ລັດຖະມົນຕີວ່າການກະຊວງມະຫາດໄທເປັນກຳມະການ. ເລື່ອງພັດທະນາການທ້ອງຖິ່ນໄດ້ເຮັດເປັນງານໃຫຍ່. ພຽງແຕ່ໃນໄລຍະປະຕິວັດນີ້ ໄດ້ຈັດເຂດທົດລອງພັດທະນາການຂຶ້ນ 27 ເຂດ ໃນຈັງຫວັດຕ່າງໆ 50 ຈັງຫວັດ, ສ້າງຖະໜົນຂຶ້ນໃໝ່ໃນໝູ່ບ້ານໄດ້ເຖິງ 117 ສາຍ, ເປັນຄວາມຍາວກວ່າ 70,000 ກິໂລເມັດ, ສ້າງບໍ່ນ້ຳສາທາລະນະໄດ້ 64 ບໍ່, ສ້າງທຳນົບເຈັດແຫ່ງ, ສາລາປະຊາຄົມ 28 ຫຼັງ ແລະ ອີ່ຫຍັງອື່ນໆທີ່ຂ້າພະເຈົ້າບໍ່ສາມາດທີ່ຊິບັນຍາຍໃຫ້ທົ່ວເຖິງໄດ້ໃນໝ່ອງນີ້. ງານສ້າງສະພານຂ້າມແມ່ນ້ຳເຈົ້າພະຍາສຳເລັດລົງຢ່າງໜ້າຍິນດີ. ການເຈາະນ້ຳບາດານ ແລະ ການປະປາເຮັດເພີ່ມຂຶ້ນໄດ້ມາກ ທັງໃນພະນະຄອນ ແລະ ພູມິພາກ. ສະເພາະກຸງເທບໄດ້ເຮັດໃຫ້ມີນ້ຳເພີ່ມຂຶ້ນກວ່າປີທີ່ແລ້ວເຖິງ 35 ເປີເຊັນ, ນັບວ່າເປັນການເພີ່ມຢ່າງມາກສຳລັບງານທີ່ເຮັດໃນໄລຍະເວລາ 1 ປີ. ງານສຳຄັນອີກເລື່ອງໜຶ່ງຂອງກະຊວງມະຫາດໄທທີ່ລຸລ່ວງໄປດ້ວຍຄວາມຮ່ວມມືຂອງສະພາກາຊາດໄທ ຄືການອົບພະຍົບຊາວຢວນສົ່ງຄືນໄປຍັງຖິ່ນປະເທດເດີມ ເປັນອັນວ່າຕົກລົງກັນໄດ້ ແລະ ການອົບພະຍົບກະເຮັດໃນບໍ່ດົນ ເປັນການແກ້ບັນຫາຍາກລຳບາກອັນໜຶ່ງຂອງປະເທດຊາດ. ຂ້າພະເຈົ້າ ແລະ ຄະນະລັດຖະບານ ຖືເປັນງານສຳຄັນຍິ່ງຊິ້ນໜຶ່ງ, ຊຶ່ງຫຼາຍລັດຖະບານພະຍາຍາມເຮັດມາແລ້ວແຕ່ບໍ່ສຳເລັດ. ງານເທດສະບານເປັນອີກເລື່ອງໜຶ່ງທີ່ຂ້າພະເຈົ້າເອົາໃຈໃສ່ມາກ, ໄດ້ຖືກເລັ່ງລັດໃຫ້ກ້າວໜ້າມາກທີ່ສຸດເທົ່າທີ່ຊິເປັນໄປໄດ້, ເພາະຂ້າພະເຈົ້າຖືຄວາມຜາສຸກຂອງປະຊາຊົນເປັນເລື່ອງສຳຄັນຍິ່ງ. ການປາບອັນທະພານ, ການເລີກສິ່ງເສບຕິດ, ຝິ່ນ, ຊຶ່ງເປັນຊິ້ນສຳຄັນຊິ້ນໜຶ່ງຂອງງານປະຕິວັດ, ກະໄດ້ເຮັດໂດຍຄຳນຶງເຖິງຄວາມຜາສຸກຂອງລາຊະດອນ. ສ່ວນງານເທດສະບານກະມີຫຼັກໃຫຍ່ໆ ຢູ່ໃນເລື່ອງການຈັດການອຳນວຍຄວາມຜາສຸກແກ່ປະຊາຊົນ. ເທົ່າທີ່ເຮັດມາໃນພະນະຄອນ ແລະ ຊົນບຸລີກະໄດ້ຜົນດີເປັນຢ່າງມາກ. ຂ້າພະເຈົ້າຈັ່ງຢາກຊິກວດຂັນເລັ່ງລັດອອກໄປເຖິງຈັງຫວັດຕ່າງໆ, ໂດຍສະເພາະເລື່ອງນ້ຳເລື່ອງໄຟ ທີ່ຂ້າພະເຈົ້າຖືເປັນເລື່ອງໃຫຍ່ ແລະ ຊິພະຍາຍາມໃຫ້ມີປະປາໃຊ້ໃນເຂດເທດສະບານທົ່ວລາຊະອານາຈັກໃຫ້ຈົ່ງໄດ້. ຂ້າພະເຈົ້າຄາດບໍ່ຜິດ, ຄວາມພະຍາຍາມອັນນີ້ອາດຊິສຳເລັດໃນອີກ 3 ປີຂ້າງໜ້າ. ສ່ວນການໄຟຟ້າກະຊິຂະຫຍາຍໃຫ້ມີໃຊ້ມາກຂຶ້ນທຸກທີ່ທຸກໝ່ອງ. ພາຍຫຼັງທີ່ໂຄງການຢັນຮີສຳເລັດລົງ, ກະຊິມີໄຟຟ້າໃຊ້ກັນທົ່ວເຖິງ. ອັນໜຶ່ງເພື່ອຊັກຊ້ອມນະໂຍບາຍ ແລະ ກະຄວາມເຂົ້າໃຈອັນດີທີ່ຊິໃຫ້ງານສຳເລັດຜົນໂດຍທົ່ວເຖິງກັນດ້ວຍຄວາມລວດເລັວ. ກະຊວງມະຫາດໄທຈຶ່ງໄດ້ເຊີນນາຍົກລັດຖະມົນຕີທົ່ວພະລາຊະອານາຈັກມາປະຊຸມຊີ້ແຈງໃນເລື່ອງເຫຼົ່ານີ້, ຊຶ່ງກຳລັງເຮັດຢູ່, ທຳຢູ່. ກະຊວງຍຸຕິທຳໄດ້ປັບປຸງໃນດ້ານຄຸນນະສົມບັດຂອງຜູ້ພິພາກສາ ແລະ ເຂັ້ມງວດກວດຂັນເລື່ອງການແຕ່ງຕັ້ງ, ໂດຍຄັດເລືອກອົບຮົມທັງໃນວິທີພິຈາລະນາ ແລະ ວິທະຍາການ, ເພື່ອໃຫ້ຜູ້ພິພາກສາມີຄຸນນະສົມບັດສູງ, ສົມກັບທີ່ຊາດໄວ້ວາງໃຈໃຫ້ເປັນຕາຊູ ແລະ ເປັນອິດສະຫຼະໃນການພິພາກສາອັດຖະຄະດີ. ໃນເວລານີ້ກຳລັງດຳເນີນການສ້າງສານແພ່ງ, ໂດຍທີ່ສານເກົ່າຊຶ່ງມີອາຍຸເກືອບ 100 ປີນັ້ນ ໄດ້ຊຳລຸດຊຸດໂຊມລົງໄປເປັນອັນມາກ. ກະຊວງສຶກສາທິການ ຊຶ່ງບັດນີ້ຕ້ອງປະສານງານກັບສະພາການສຶກສາແຫ່ງຊາດ ໄດ້ພະຍາຍາມເຕັມຄວາມສາມາດທີ່ຊິຂະຫຍາຍການສຶກສາໃຫ້ທັນກັບການເພີ່ມພູນຂອງຈຳນວນພົນລະເມືອງ. ແຕ່ເປັນງານທີ່ຍາກມາກ, ທັງໆທີ່ລັດໄດ້ໃຫ້ງົບປະມານແກ່ການສຶກສາມາກເປັນອັນດັບໜຶ່ງແລ້ວ. ບັນຫາເດັກບໍ່ມີທີ່ຮຽນກໍຍັງເປັນບັນຫາຮຸນແຮງ. ມັກມີຜູ້ຊອບເວົ້າຊອບວ່າ ເດັກໄທຊອບບໍ່ຮຽນໜັງສື, ບໍ່ຊອບສຶກສາວິຊາອາຊີບທາງການຊ່າງ ແລະ ເທັກນິກ. ແຕ່ຕົວເລກທີ່ປາກົດອອກມາຈິງບໍ່ເປັນຢ່າງທີ່ເວົ້າກັນ. ແຕ່ລະປີມີນັກຮຽນຫຼາຍພັນຄົນທີ່ພະຍາຍາມເຂົ້າສຶກສາທາງວິຊາອາຊີບການຊ່າງທາງເທັກນິກ ແລະ ເຂົ້າບໍ່ໄດ້ ເພາະບໍ່ມີໂຮງຮຽນພໍ. ການຕັ້ງໂຮງຮຽນວິຊາຊີບ ແລະ ເທັກນິກ ຕ້ອງລົງທຶນມາກກວ່າໂຮງຮຽນໜັງສືຫຼາຍທໍ່ຫຼາຍເທົ່າ, ເພາະຄວາມແພງຢູ່ທີ່ເຄື່ອງມືໃຊ້ປະກອບການສຶກສາ. ການຕັ້ງໂຮງຮຽນຊະນິດນີ້ ໂຮງຮຽນໜຶ່ງກໍທໍ່ກັບຕັ້ງໂຮງງານອຸດສາຫະກຳນ້ອຍໆໂຮງໜຶ່ງ. ຂ້າພະເຈົ້າເຄີຍເວົ້າມາແລ້ວໃນບາງໂອກາດວ່າ ລຳພັງແຕ່ລັດບໍ່ສາມາດທີ່ຊິໃຫ້ການສຶກສາແກ່ປະຊາຊົນໄດ້ທົ່ວເຖິງ ແລະ ບໍ່ມີລັດໃດໃນໂລກນີ້ຊິສາມາດໃຫ້ການສຶກສາແກ່ພົນລະເມືອງໂດຍລຳພັງ. ງົບປະມານຂອງລັດເອງຈຳຕ້ອງອາໄສບຸກຄົນ, ບໍ່ວ່າຊິເປັນໂຮງຮຽນລາດ ແລະ ຈຳຕ້ອງອາໄສລາຍໄດ້ທາງອື່ນນອກຈາກງົບປະມານຂອງລັດເຂົ້າມາຊ່ອຍອີກນຳ. ເພາະເຫດນີ້ ສະພາການສຶກສາແຫ່ງຊາດຈຶ່ງຕ້ອງມີກົມການຫາທຶນສຶກສາຂຶ້ນໃນສະພານັ້ນ. ກະຊວງເສດຖະການໄດ້ສະແດງໂຕເລກຕະຫຼາດກາງຜູ້ຜະລິດຜັກ, ເຊິ່ງປາກົດວ່າມີລາຍໄດ້ໃນໄລຍະປະຕິວັດສູງກວ່າປີທີ່ແລ້ວມາ ແລະ ໃນລອບປີນີ້ມີສິນຄ້າອັນໜຶ່ງເຊິ່ງສົ່ງອອກນອກປະເທດໄດ້ ກໍຄືໄຂ່ເປັດ, ຈຶ່ງໄດ້ສົ່ງເສີມການລ້ຽງເປັດໃຫ້ມາກຂຶ້ນທຸກທີ. ຜົນຜະລິດໃນເລື່ອງນີ້ກໍດີພໍຄວນ. ສະເພາະເດືອນກັນຍາຍົນ ປີພຸດທະສັກກະລາດ 2402 ເດືອນດຽວ, ຜະລິດໄຂ່ເປັດອອກສູ່ຕະຫຼາດໄດ້ມາກເຖິງ 9 ລ້ານຟອງ. ນອກຈາກນີ້ຍັງໄດ້ສົ່ງເນື້ອສັດອອກໄປຂາຍຕ່າງປະເທດເປັນມູນຄ່າໃນລະຫວ່າງ 4 ເຖິງ 5 ລ້ານບາດ, ເຊິ່ງແຕ່ກ່ອນມາບໍ່ໄດ້ຄາດໝາຍວ່າຊິໄດ້ຜົນມາກມາຍເຖິງປານນີ້. ເຂົ້າໃນປີນີ້ຂາຍໄດ້ບໍ່ນ້ອຍກວ່າປີກ່ອນ. ສ່ວນພືດອື່ນໆໄດ້ສົ່ງໄປຂາຍຍັງຕ່າງປະເທດມາກກວ່າປີທີ່ແລ້ວແລ້ວ, ເຊັ່ນ ເຂົ້າໂພດ. ເລື່ອງສິນຄ້າອອກໄປເປັນອີກເລື່ອງໜຶ່ງ ເຊິ່ງຢູ່ໃນຄວາມສົນໃຈຢ່າງຍິ່ງຂອງຂ້າພະເຈົ້າ, ເພາະວ່າການຮັກສາຄ່າເງິນຕາຂອງໄທກໍດີ, ຖານະທາງການເງິນການຄັງຂອງປະເທດກໍດີ, ຊິຕ້ອງອາໄສເລື່ອງສິນຄ້າອອກເປັນປັດໄຈສຳຄັນ ເພື່ອຮັກສາດຸນຄົງທີ່. ຈຳເປັນຕ້ອງມີອົງການອັນໜຶ່ງຂຶ້ນ ເພື່ອເຮັດງານເລື່ອງສິນຄ້າອອກຢ່າງມີສະມັດຕະພາບ, ຮ່ວມມືປະສານງານກັບຜູ້ຄ້າຜູ້ຜະລິດທຸກທາງ, ຕັ້ງໂຕແທນ ແລະ ຫາຕະຫຼາດໃນຕ່າງປະເທດໃຫ້ໄດ້ມາກຂຶ້ນ. ອົງການໃໝ່ທີ່ຂ້າພະເຈົ້າກຳລັງດຳລິຢູ່ນີ້ ຄົງຊິຕັ້ງຂຶ້ນສຳເລັດໃນບໍ່ດົນ. ກະຊວງສະຫະກອນໄດ້ລິເລີ່ມຈັດຕັ້ງສະຫະກອນເຄຣດິດເພື່ອຜະລິດກຳ ດ້ວຍຄວາມຊ່ອຍເຫຼືອຮ່ວມມືກັບອົງການຢູຊອມ, ທັງໄດ້ຈັດຕັ້ງສະຫະກອນຮູບໃໝ່ ຄືສະຫະກອນຂາຍຝ້າຍ ແລະ ສະຫະກອນຂາຍປໍ ຮ່ວມມືກັບສ່ວນລາຊະການຕ່າງໆ ແລະ ມະຫາວິທະຍາໄລກະເສດສາດ ໄດ້ຈັດສະຫະກອນບຳລຸງທີ່ດິນ, ເຈາະນ້ຳບາດານ ແລະ ຕິດຕັ້ງເຄື່ອງຍົນສູບນ້ຳຂຶ້ນໄດ້ອີກມາກມາຍ ແລະ ສ້າງຖະໜົນເພື່ອປະໂຫຍດແກ່ການຂົນສົ່ງພືດຜົນໃນດິນແດນທີ່ຈັດສະຫະກອນທີ່ດິນໄດ້ຖະໜົນຫຼາຍສິບກິໂລເມັດ. ການປັບປຸງຄຸນນະພາບຂອງພະນັກງານເຈົ້າໜ້າທີ່, ການສຶກສາ ແລະ ເຜີຍແຜ່ງານສະຫະກອນໃນໄລຍະປະຕິວັດນີ້ໄດ້ເຮັດມາກຂຶ້ນ. ກະຊວງສາທາລະນະສຸກກໍໄດ້ດຳເນີນການກ້າວໜ້າໄປໃນໄລຍະປະຕິວັດ, ໄດ້ຕຽມສະເໜີຮ່າງພະລາຊະບັນຍັດແກ້ໄຂປ່ຽນແປງກ່ຽວກັບການສາທາລະນະສຸກໃຫ້ເໝາະສົມຍິ່ງຂຶ້ນ. ເຊັ່ນ ໃນເລື່ອງຢາເສບຕິດໃຫ້ໂທດ, ການຄວບຄຸມຄຸນນະພາບອາຫານ, ການຂາຍຢາ ແລະ ຄວບຄຸມສະຖານພະຍາບານ, ການປະກອບໂລກສິນ, ໂລກຕິດຕໍ່ ແລະ ວັດຖຸມີພິດ. ເປີດໂຮງພະຍາບານຂຶ້ນໃໝ່ໄດ້ໃນໄລຍະນີ້ສາມແຫ່ງ ຄືທີ່ອຳເພີອິນທະບູລີ, ອຳເພີແມ່ສອດ ແລະ ກໍອຳເພີຫາດໃຫຍ່. ໃນລະຫວ່າງທີ່ໂລກອະຫິວາລະບາດ, ກະຊວງສາທາລະນະສຸກກໍໄດ້ທຳງານຢ່າງແຂງຂັນ. ໃນໄລຍະນີ້ກໍໄດ້ຕຽມການພັກພ້ອມເພື່ອບຳບັດໂລກໄພໄຂ້ເຈັບ ອັນອາດຊິມີຂຶ້ນເນື່ອງຈາກນ້ຳຖ້ວມ. ກະຊວງອຸດສາຫະກຳໄດ້ສະແດງລາຍການກ້າວໜ້າໃນງານອຸດສາຫະກຳເປັນທີ່ໜ້າສົນໃຈ. ໃນໄລຍະເວລາພຽງ 9 ເດືອນ, ນັບແຕ່ມົກກະລາເຖິງກັນຍາຍົນ ປີພຸດທະສັກກະລາດ 2502 ໄດ້ມີໂຮງງານອຸດສາຫະກຳເພີ່ມຂຶ້ນໃນປະເທດໄທ, ນັບສະເພາະຜູ້ທີ່ຢູ່ໃນໃຕ້ບັງຄັບກົດໝາຍວ່າດ້ວຍຈົດທະບຽນເທົ່ານັ້ນ. ໃນພະນະຄອນ ແລະ ຊົນບູລີເພີ່ມຂຶ້ນ 1,200 ໂຮງ, ໃນ ນຈັງຫວັດຕ່າງໆເພີ່ມຂຶ້ນ 1,100 ໂລງ. ສະແດງວ່ານະໂຍບາຍ ແລະກະວິທີການໃນລະບອບປະຕິວັດກ່ຽວກັບກຳມະກອນ ແລະ ແຮງງານນັ້ນ ໄດ້ຊ່ອຍໃຫ້ມີໂຮງງານອຸດສາຫະກຳເພີ່ມຂຶ້ນມາກ ໂດຍບໍ່ຕ້ອງເພິ່ງພະລາຊະບັນຍັດແຮງງານ, ແຕ່ໃຊ້ຫຼັກຄວາມຍຸຕິທຳ ແລະ ສາມັກຄີທຳ. ຜົນຜະລິດໃນໂຮງງານໃຫຍ່ໆ ໂດຍສະເພາະໃນໂຮງງານຂອງອົງການນ້ຳຕານໄທ ແລະ ໂຮງງານກະສອບປ່ານ ເພີ່ມມາກຂຶ້ນກວ່າເມື່ອປີທີ່ແລ້ວ. ປະລິມານການຜະລິດແຮ່ດີບຸກອອກໄປຂາຍໃນຕ່າງປະເທດ ທັດທຽມກັບປີທີ່ແລ້ວມາ ແຕ່ໄດ້ມູນຄ່າສູງກວ່າ. ສ່ວນການຜະລິດແຮ່ສຳລັບອຸດສາຫະກຳພາຍໃນປະເທດ ເຊັ່ນ ເພື່ອເຮັດຊີເມັນ ຜະລິດໄດ້ປະລິມານສູງກວ່າປີທີ່ແລ້ວ. ກົມວິທະຍາສາດມີງານວິໄຈເພີ່ມມາກຂຶ້ນ, ສະແດງວ່າງານອຸດສາຫະກຳຈະເລີນມາກຂຶ້ນ. ໃນບໍ່ດົນຊິມີສະພາວິໄຈແຫ່ງຊາດຊ່ອຍງານໃນດ້ານນີ້ອີກ. ກົມສົ່ງເສີມອຸດສາຫະກຳໄດ້ເຮັດງານແຂງຂັນ ທັງໃນດ້ານວິຊາການ ແລະ ການເຜີຍແຜ່, ທັງກຳລັງຈັດຕັ້ງສະມາຄົມເພື່ອສົ່ງເສີມອຸດສາຫະກຳຂະໜາດຍ່ອມ ແລະ ອຸດສາຫະກຳໃນຄອບຄົວ. ພີ່ນ້ອງຮ່ວມຊາດ ແລະ ມິດທີ່ຮັກທັງຫຼາຍ, ຂ້າພະເຈົ້າເກງໃຈທ່ານເປັນອັນມາກ ທີ່ເອົາເວລາຂອງທ່ານມາຟັງການບັນຍາຍຍືດຍາວກ່ຽວກັບງານທີ່ເຮັດໄປໃນໄລຍະປະຕິວັດ. ແຕ່ຄັນຂ້າພະເຈົ້າຊິບໍ່ກ່າວຈັ່ງຊີ້ ກະມີສຽງເວົ້າກັນໃນທຳນອງວ່າ ລັດຖະບານປະຕິວັດສະແດງແຕ່ວ່າເຮັດແຜນການໂຄງການ, ສ່ວນງານທີ່ເຮັດໄປອີ່ຫຼີນັ້ນ ໃນໄລຍະນີ້ບໍ່ຮູ້ວ່າມີອີ່ຫຍັງ. ຂ້າພະເຈົ້າຈັ່ງຕ້ອງຖືໂອກາດບັນຍາຍ ແລະ ທ່ານກະຄົງຊິຫຼຽວເຫັນແລ້ວວ່າເປັນການບັນຍາຍຢ່າງຫຍໍ້ທີ່ສຸດ. ຍັງມີການອີກມາກມາຍຫຼາກຫຼາຍທີ່ຂ້າພະເຈົ້າບໍ່ນຳມາເວົ້າໃນທີ່ນີ້. ຂ້າພະເຈົ້າຖະແຫຼງການເຫຼົ່ານີ້ບໍ່ໄດ້ເປັນການອວດອ້າງຄວາມສຳເລັດຂອງງານປະຕິວັດ, ແຕ່ເພື່ອໃຫ້ເຫັນ ແລະ ເຂົ້າໃຈວ່າເຮົາເຮັດງານກັນຈັ່ງໃດໃນໄລຍະນີ້. ງານໃຫຍ່ຂອງໂຄງການຂອງປະເທດເຮົາກໍຕ້ອງເຮັດ, ງານນ້ອຍແມ້ແຕ່ການເກັບເສດກະດາດເຮົາກໍຕ້ອງທຳ. ຂ້າພະເຈົ້າບໍ່ໄດ້ຫຼົງໄຫຼມຸ່ງມອງແຕ່ສະເພາະໃນທາງດີ ຫຼື ເລັງຜົນເລີດມາກເກີນໄປ. ຂ້າພະເຈົ້າພິຈາລະນາຄືກັນວ່າ ຍັງມີອີ່ຫຍັງບໍ່ດີ, ຍັງມີອີ່ຫຍັງບົກຜ່ອງ, ຍັງມີອີ່ຫຍັງທີ່ຄວນທີ່ຊິເຮັດຊິທຳ ແລະ ຍັງບໍ່ໄດ້ເຮັດໄດ້ທຳ. ຂ້າພະເຈົ້າຊິຕ້ອງປັບປຸງຕໍ່ໄປ ແລະ ອີ່ຫຍັງບໍ່ດີຊິຕ້ອງແກ້ໄຂໃຫ້ດີ. ງານທີ່ຄອຍຢູ່ຂ້າງໜ້າຍັງມີອີກມາກມາຍ. ຈັ່ງໃດກໍດີ, ຂ້າພະເຈົ້າຂໍສະແດງຄວາມຊື່ນຊົມ ແລະ ກະສັນລະເສີນຍົກຍ້ອງກຽດຕິຄຸນຂອງພວກທ່ານທັງຫຼາຍ ຜູ້ຮັບຜິດຊອບໃນສ່ວນງານຕ່າງໆ ດັ່ງທີ່ໄດ້ເວົ້າບັນຍາຍມາ. ຂອບຄຸນທີ່ທ່ານຊ່ອຍສ້າງຄວາມກ້າວໜ້າ ຊຶ່ງເປັນຈຸດໝາຍປາຍທາງຂອງການປະຕິວັດ, ເພາະງານປະຕິວັດຕັ້ງຢູ່ບົນຮາກຖານແຫ່ງຫຼັກສາມປະການ ຄືຄວາມກ້າວໜ້າ, ຄວາມຂະຫຍັນຂັນແຂງ ແລະ ການມີລະບຽບວິໄນ. ໃນເລື່ອງຄວາມກ້າວໜ້ານັ້ນ ຊິຕ້ອງກ້າວໜ້າໄປໂດຍບໍ່ຢຸດຢັ້ງ. ຂ້າພະເຈົ້າຂໍສົ່ງຄວາມຮັກໃຄ່ໄມຕີມາຍັງພີ່ນ້ອງຮ່ວມຊາດ ແລະ ມິດຮ່ວມຊີວິດທັງຫຼາຍ. ຂໍຂອບຄຸນຢ່າງຈິງໃຈສຳລັບຄວາມສະໜັບສະໜູນຊ່ອຍເຫຼືອ, ຄວາມຮ່ວມແຮງຮ່ວມໃຈທີ່ທ່ານທັງຫຼາຍໄດ້ໃຫ້ແກ່ງານປະຕິວັດໃນໄລຍະຂວບປີທີ່ລ່ວງມາ. ຂ້າພະເຈົ້າລະລຶກຢູ່ສະເໝີວ່າ ຄວາມສຳເລັດ ແລະ ຄວາມກ້າວໜ້າທີ່ປະເທດຊາດໄດ້ຮັບ ບໍ່ແມ່ນງານຂອງຂ້າພະເຈົ້າຜູ້ດຽວ, ບໍ່ແມ່ນງານຂອງຄະນະຝ່າຍປະຕິວັດຝ່າຍດຽວ, ແຕ່ຕ້ອງອາໄສຄວາມຮ່ວມໄມ້ຮ່ວມມື, ຮ່ວມແຮງຮ່ວມໃຈຂອງຂ້າລາຊະການ, ປະຊາຊົນ, ພີ່ນ້ອງທັງຫຼາຍໂດຍທົ່ວກັນ. ຖ້າປາສະຈາກຄວາມຮ່ວມແຮງຮ່ວມໃຈນີ້ ກໍບໍ່ສາມາດບັນລຸຄວາມສຳເລັດອັນໃດໄດ້. ຂໍໃຫ້ເຮົາຮ່ວມແຮງຮ່ວມໃຈກັນຕໍ່ໄປ ເພື່ອຈະລົງປະເທດຊາດທີ່ຮັກຂອງເຮົາໃຫ້ຈະເລີນຍິ່ງ ແລະ ເພື່ອເທີດທູນອົງພະມະຫາກະສັດ ໃຫ້ຊົງດຳລົງຢູ່ໃນຖານະເປັນທີ່ເຄົາລົບສັກກາລະຂອງເຮົາຕະຫຼອດໄປ. ຂໍຄວາມສຸກສະຫວັດດີຈົ່ງມີແກ່ທ່ານທັງຫຼາຍ. ຄັບ, ອັນນີ້ຄືຄຳປາໄສຂອງຈອມພົນ ສລິດ ທະນະລັດ ທີ່ໄດ້ຖະແຫຼງນະໂຍບາຍໄວ້ໃນຍຸກອະດີດ. ໃບບຸນຍົກມາເວົ້າສູ່ພີ່ນ້ອງຟັງໃຫ້ເຫັນເຖິງບໍລິບົດບ້ານເມືອງ, ສັງຄົມໃນຍຸກນັ້ນ ພາຍໃຕ້ອຳນາດທີ່ເຮົາຮູ້ກັນວ່າຈອມຜະເດັດການພະຂະມ້າ ໄດ້ບອກໄດ້ເລົ່າໄດ້ເວົ້າສູ່ພີ່ນ້ອງຟັງແລ້ວ ກໍຊິໄດ້ອຳລາ. ຝາກພີ່ຝາກນ້ອງຊ່ອຍໄລຊ່ອຍແຊ ກົດຕິດຕາມ ເປັນແຮງອົກແຮງໃຈໃນການບັນທຶກປະຫວັດບ້ານຕຳນານເມືອງໄວ້ໃນຢູທູບ. ພໍ້ກັນໃໝ່ຄລິບໜ້າ. ໂຊກດີມີສຸກທຸກທ່ານຄັບ.